ܐܓܪܬܐ ܕܦܘܠܘܣ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ10. ܐܚܘܢܘ̈ܬܝ، ܒܥܝܢ ܕܝܕܥܝܬܘܢ ܕܐܒܗ̈ܬܢ ܟܠܝܗܝ ܬܚܘܬ ܥܢܢܐ ܗܘܐ ܠܗܘܢ، ܘܟܠܝܗܝ ܡܢ ܓܘ ܝܡܐ ܥܒܪܗܘܢ. ܐܝܟ ܬܒܥܢ̈ܐ ܕܡܘܫܐ ܟܠܝܗܝ ܦܝܫ ܠܗܘܢ ܥܡܝܕܐ ܒܥܢܢܐ ܘܒܝܡܐ. ܘܟܠܝܗܝ ܚܕܐ ܡܐܟܘܠܬܐ ܪܘܚܢܝܬܐ ܐܟܝܠ ܠܗܘܢ، ܘܟܠܝܗܝ ܚܕܐ ܫܬܝܬܐ ܪܘܚܢܝܬܐ ܫܬܐ ܠܗܘܢ. ܣܒܒ ܫܬܐ ܠܗܘܢ ܡܢ ܟܐܦܐ ܪܘܚܢܝܐ ܕܟܐ ܐܬܐ ܗܘܐ ܥܡܝܗܝ، ܘܗܘ ܟܐܦܐ ܡܫܝܚܐ ܝܗܘܐ. ܐܝܢܐ ܒܣܡܐ ܙܘܕܐ ܡܢܝܗܝ ܐܠܗܐ ܠܐ ܒܣܡ ܠܗ ܠܗ. ܒܘܬ ܕܐܗܐ ܦܝܫ ܠܗܘܢ ܒܘܪܒܙܐ ܓܘ ܒܪܝܐ. ܐܢܝ ܗܘܐ ܠܗܘܢ ܕܫܩܠܚ ܠܗܘܢ ܛܘܦܣܐ ܐܠܢ، ܕܠܐ ܫܗܘܬܚ ܠܒܝܫܬ̈ܐ ܐܝܟ ܕܐܢܝ ܫܗܘܬ ܠܗܘܢ. ܠܐ ܗܘܝܬܘܢ ܣܓܕܢ̈ܐ ܕܨܢܡ̈ܐ ܐܝܟ ܕܚܕܟܡܐ ܡܢܝܗܝ ܗܘܐ ܠܗܘܢ. ܕܐܟܝ ܕܝܠܗ ܟܬܝܒܐ: ܬܝܒ ܠܗ ܥܡܐ ܠܐܝܟܠܐ ܘܠܫܬܝܐ ܘܩܝܡ ܠܗ ܠܥܒܕܐ ܫܪܝܚܘܬܐ. ܘܠܐ ܙܢܚ ܐܝܟ ܕܚܕܟܡܐ ܡܢܝܗܝ ܙܢܐ ܠܗܘܢ، ܘܒܚܕ ܝܘܡܐ ܡܝܬ ܠܗܘܢ 23,000 ܡܢܝܗܝ. ܘܠܐ ܓܪܒܚ ܠܡܪܝܐ ܐܝܟ ܕܚܕܟܡܐ ܡܢܝܗܝ ܓܘܪܒ ܠܗܘܢ، ܘܦܝܫ ܠܗܘܢ ܩܛܝܠܐ ܒܚܘܘ̈ܐ. ܘܠܐ ܛܪܛܡܝܬܘܢ ܐܝܟ ܕܚܕܟܡܐ ܡܢܝܗܝ ܛܘܪܛܡ ܠܗܘܢ، ܘܦܝܫ ܠܗܘܢ ܩܛܝܠܐ ܒܝܕ ܡܚܪܒܢܐ. ܐܢܝ ܟܠܝܗܝ ܩܘܡ ܠܗܘܢ ܥܠܝܗܝ ܕܗܘܝ ܛܘܦܣܐ ܐܠܢ، ܘܦܝܫ ܠܗܘܢ ܟܬܝܒܐ ܠܡܠܦܬܢ، ܐܚܢܢ ܕܡܛܝܬܐ ܝܠܗ ܐܠܢ ܚܪܬܐ ܕܙܒܢܐ. ܗܕܟܐ ܗܘ ܕܚܫܒ ܕܟܠܝܐ ܝܠܗ ܩܘܝܐ، ܗܘܐ ܗܫܝܪ ܕܠܐ ܢܦܠ. ܓܘܪܒܐ ܠܐ ܐܬܐ ܥܠܘܟܘܢ ܐܠܐ ܐܝܟ ܗܘ ܕܐܬܐ ܠܟܠܝܗܝ ܐܢܫ̈ܐ. ܐܝܢܐ ܐܠܗܐ ܡܗܘܡܢܐ ܝܠܗ، ܘܠܐ ܫܒܩ ܕܦܝܫܝܬܘܢ ܓܘܪܒܐ ܙܘܕܐ ܡܢ ܚܝܠܘܟܘܢ. ܘܐܝܡܢ ܕܦܝܫܝܬܘܢ ܓܘܪܒܐ، ܒܬ ܡܚܙܐ ܐܘܪܚܐ ܕܦܠܛܐ ܕܡܨܝܬܘܢ ܩܒܠܝܬܘܢ ܠܗ. ܗܕܟܐ ܡܘܚܒ̈ܝ، ܪܚܘܩܘܢ ܡܢ ܣܓܕܬܐ ܕܨܢܡ̈ܐ. ܗܡܙܘܡܐ ܝܘܢ ܐܝܟ ܕܠܚܟܝܡ̈ܐ. ܕܘܢܘܢ ܐܚܬܘܢ ܡܘܕܝ ܒܐܡܪܐ ܝܘܢ. ܟܣܐ ܕܫܟܪܬܐ ܕܒܪܘܟܐ ܝܘܚ، ܗܐ ܠܐ ܝܠܗ ܫܪܟܬܐ ܒܕܡܐ ܕܡܫܝܚܐ؟ ܘܠܚܡܐ ܕܒܩܨܝܐ ܝܘܚ، ܗܐ ܠܐ ܝܠܗ ܫܪܟܬܐ ܒܦܓܪܐ ܕܡܫܝܚܐ؟ ܣܒܒ ܐܝܬ ܚܕ ܠܚܡܐ، ܒܘܬ ܕܐܗܐ ܐܚܢܢ ܕܝܘܚ ܪܒܐ ܚܕ ܦܓܪܐ ܝܘܚ، ܣܒܒ ܟܠܢ ܒܚܕ ܠܚܡܐ ܟܐ ܫܪܟܚ. ܚܙܝܡܘܢ ܠܒܢܝ̈ ܝܣܪܝܠ، ܐܢܝ ܕܟܐ ܐܟܠܝ ܕܒܚ̈ܐ، ܠܐ ܫܪܟܝ ܒܡܕܒܚܐ؟ ܒܣ ܡܘܕܝ ܝܘܢ ܒܐܡܪܐ؟ ܕܒܚܐ ܡܩܪܒܐ ܠܨܢܡ ܚܕ ܡܢܕܝ ܝܠܗ، ܝܢ ܨܢܡ ܚܕ ܡܢܕܝ ܝܠܗ؟ ܠܐ، ܐܝܢܐ ܒܐܡܪܐ ܝܘܢ، ܐܡܘ̈ܬܐ ܟܐ ܡܩܪܒܝ ܕܒܚ̈ܐ ܠܫܐܕ̈ܐ ܘܠܐ ܠܐܠܗܐ. ܘܐܢܐ ܠܐ ܒܥܝܢ ܕܗܘܝܬܘܢ ܫܪܝܟܐ ܥܡ ܫܐܕ̈ܐ. ܠܐ ܡܨܝܬܘܢ ܫܬܝܬܘܢ ܟܣܐ ܕܡܪܢ ܘܟܣܐ ܕܫܐܕ̈ܐ. ܠܐ ܡܨܝܬܘܢ ܫܪܟܝܬܘܢ ܒܣܘܦܪܐ ܕܡܪܢ ܘܒܣܘܦܪܐ ܕܫܐܕ̈ܐ. ܝܢ ܓܪܘܒܐ ܝܘܚ ܕܡܥܒܪܚ ܠܡܪܢ ܩܝܪܬ؟ ܩܡܘ ܒܘܫ ܚܝܠܢ̈ܐ ܝܘܚ ܡܢܗ؟ ܠܟܠ ܡܢܕܝ ܐܝܬ ܦܣܣܐ، ܐܝܢܐ ܟܠ ܡܢܕܝ ܠܐ ܝܠܗ ܠܝܘܬܪܢܐ. ܠܟܠ ܡܢܕܝ ܐܝܬ ܦܣܣܐ، ܐܝܢܐ ܟܠ ܡܢܕܝ ܠܐ ܝܠܗ ܠܒܢܝܬܐ. ܐܘܦ ܚܕ ܠܐ ܛܥܐ ܒܬܪ ܝܘܬܪܢܐ ܕܓܢܗ، ܐܠܐ ܠܝܘܬܪܢܐ ܕܐܚܪ̈ܢܐ. ܟܠ ܡܢܕܝ ܕܦܐܫ ܙܘܒܢܐ ܓܘ ܫܘܩܐ ܕܒܣܪܐ، ܐܟܘܠܘܢ. ܘܠܐ ܗܘܝܬܘܢ ܒܩܘܪܐ ܒܘܩܪ̈ܐ ܒܘܬ ܐܢܝܬ، ܣܒܒ ܕܡܪܝܐ ܝܠܗ ܐܪܥܐ ܘܡܠܝܘܬܗ. ܐܢ ܚܕ ܠܐ ܡܗܘܡܢܐ ܟܐܝܕ ܠܘܟܘܢ ܠܡܐܟܘܠܬܐ ܘܐܚܬܘܢ ܒܥܝܬܘܢ ܕܐܙܠܝܬܘܢ، ܐܟܘܠܘܢ ܟܠ ܡܢܕܝ ܕܦܐܫ ܡܘܬܒܐ ܩܡܘܟܘܢ، ܘܠܐ ܒܩܪܝܬܘܢ ܒܘܩܪ̈ܐ ܒܘܬ ܐܢܝܬ. ܐܝܢܐ ܐܢ ܚܕ ܐܡܪ ܐܠܘܟܘܢ، ܐܗܐ ܦܝܫܐ ܝܗܘܐ ܡܘܩܪܒܐ ܕܒܚܐ ܠܨܢܡ̈ܐ، ܗܝܓܗ ܠܐ ܐܟܠܝܬܘܢ، ܒܘܬ ܚܛܪ ܕܐܢܫܐ ܕܐܡܝܪܗ ܐܗܐ ܐܠܘܟܘܢ، ܘܒܘܬ ܐܢܝܬ. ܠܐ ܐܢܝܬ ܕܝܘܟ، ܐܝܢܐ ܕܗܘ ܐܢܫܐ ܐܚܪܢܐ. ܣܒܒ ܩܡܘܕܝ ܚܐܪܘܬܝ ܦܝܫܐ ܕܝܢܬܐ ܒܐܢܝܬ ܕܚܕ ܐܢܫܐ ܐܚܪܢܐ؟ ܣܒܒ ܐܢ ܒܫܪܟܬܐ ܫܪܘܟܐ ܝܘܢ ܒܡܐܟܘܠܬܐ، ܩܡܘܕܝ ܦܝܫܐ ܝܘܢ ܠܝܡܐ ܒܡܢܕܝ ܕܫܟܘܪܐ ܝܘܢ ܠܐܠܗܐ ܒܝܗ؟ ܒܣ ܟܠ ܡܢܕܝ ܕܐܟܠܝܬܘܢ، ܝܢ ܕܫܬܝܬܘܢ، ܝܢ ܟܠ ܡܢܕܝ ܕܥܒܕܝܬܘܢ، ܥܒܘܕܘܢ ܟܠܝܗܝ ܠܚܩܪܐ ܕܐܠܗܐ. ܠܐ ܗܘܝܬܘܢ ܬܪܩܠܬܐ ܠܐܘܦ ܚܕ، ܠܐ ܠܝܗܘܕܝ̈ܐ ܘܠܐ ܠܝܘܢܝ̈ܐ ܘܠܐ ܠܥܕܬܐ ܕܐܠܗܐ. ܕܐܟܝ ܕܐܘܦ ܐܢܐ ܓܪܘܒܐ ܝܘܢ ܕܫܦܪܢ ܠܟܠܝܗܝ ܐܢܫ̈ܐ ܒܟܠ ܡܢܕܝ. ܠܐ ܝܘܢ ܒܛܥܝܐ ܠܝܘܬܪܢܐ ܕܓܢܝ، ܐܠܐ ܠܝܘܬܪܢܐ ܕܪܒܐ، ܕܐܘܦ ܐܢܝ ܦܪܩܝ.